ໄປກິນເຂົ້າກ່ອນ. ນ້ຳຊາ ຕົ້ມກ່ຳເປັນໝໍ້ໆ ແກງເຈົ້າແກງ ຜັກກາດສຸກໄປໜ້ອຍ ເໝືອນເປັນຈໍໄປເລີຍ ເພາະວ່າບໍ່ໄດ້ເອົາອອກຈາກເຕົາ ຕັ້ງເຕົາລະໄວ້ ແລ້ວກໍໄປຊອກຫາແຫວນ ແກງຜັກກາດໃສ່ໄກ່ ມີຜັກກາດຂົມກໍໃສ່ອັນ ຫຼືເວັ້ນຊານໃຫ້ມັນຂົມໆໜ້ອຍ ເພາະຜັກກາດຂົມນະ ເພິ່ນຈະແກງໃສ່ໄກ່ໃສ່ຊີ້ນເດີ. ຜັກກາດຫວານນີ້ເພິ່ນຈະຈໍ ແຕ່ຜັກກາດຂົມເພິ່ນຈະແກງໃສ່ຊີ້ນໃສ່ໄກ່ນະ ມັນຈະຂົມຊົມລອມໆດີ. ເໝາະ ໄກ່ອອກຈ່ອງແຂງມາ ໄກ່ໃສ່ຕູ້ເຢັນ ຕູ້ເຢັນເຢັນລະແຂງວ່າ ກົກບໍ່ໄດ້ ກົກບໍ່ໄດ້ກໍໃສ່ເປັນຕີນຈະເອ້ຍເຈົ້າ ຕີນກໍ ເໝາະຂະໜາດ ແກງໄກ່ໃສ່ຊີ້ນແບບຄົນເໜືອ ຮ້ອນ.